วัสดีค่ะ เรามารู้จักความสำคัญของหลักสูตรกันนะคะ ความสำคัญของหลักสูตรคือ ໜຶ່ງ ຫຼັກສູດສະຖານສຶກສາຄວນພັດທະນາຜູ້ຮຽນຢ່າງມີຄວາມສຸກ ເພື່ອໃຫ້ມີຄວາມຮູ້ ຄວາມສາມາດ ມີທັກສະການຮຽນຮູ້ທີ່ສຳຄັນໆ ມີຂະບວນການຄິດຢ່າງມີເຫດຜົນ ມີໂອກາດໃຊ້ຂໍ້ມູນສາລະສົນເທດ ແລະ ເຕັກໂນໂລຢີສື່ສານ. ຫຼັກສູດສະຖານສຶກສາຄວນສົ່ງເສີມຈິດໃຈທີ່ຢາກຮູ້ ຢາກເຫັນ ສ້າງຄວາມໝັ້ນໃຈ ແລະ ໃຫ້ກຳລັງໃຈໃນການຮຽນຮູ້. ສອງ ຫຼັກສູດສະຖານສຶກສາຄວນສົ່ງເສີມການພັດທະນາດ້ານຈິດວິນຍານ, ຈະລິຍະທຳ, ສັງຄົມ ແລະ ວັດທະນະທຳ, ໂດຍສະເພາະພັດທະນາຜູ້ຮຽນໃຫ້ມີຄວາມເຂົ້າໃຈໃນຄວາມເຊື່ອຂອງຕົນ, ໂດຍຄວາມເຊື່ອ ແລະ ວັດທະນະທຳທີ່ຕ່າງກັນ ມີອິດທິພົນຕໍ່ບຸກຄົນ ແລະ ສັງຄົມ. ສະຖານສຶກສາຕ້ອງພັດທະນາຫຼັກຄຸນນະທຳ ແລະ ຄວາມອິດສະຫຼະຂອງຜູ້ຮຽນ, ມີຄວາມພ້ອມໃນການເປັນຜູ້ບໍລິໂພກທີ່ຕັດສິນໃຈແບບມີຂໍ້ມູນ ແລະ ເປັນອິດສະຫຼະ, ເຂົ້າໃຈໃນຄວາມຮັບຜິດຊອບຕໍ່ສັງຄົມໂດຍລວມ. ຂອບຄຸນຄ່ະ.